ܫܠܡܐ ܥܠܝܡܐ ܣܘܪܝܝܐ، ܥܠܝܡܬܐ ܣܘܪܝܝܬܐ. ܐܢ ܐܣܬܐ، ܒܠܟܐ ܐܕܝܘܡ ܠܬܢܐ ܥܠܝܡܐ ܦܝܫ، ܒܣ ܡܩܡ ܐܫܢ̈ܐ ܐܢ ܐܣܬܐ ܟܡܚܫܒܢܐ ܥܠܝܡܐ ܒܝܢ 15 ܗܘܠ 25 ܫܢ̈ܐ. ܒܘ ܙܒܢܐ ܟܬܒܠܝ ܪܢܝܐ ܓܠܒܐ، ܟܬܒܠܝ ܚܝܠܐ ܓܠܒܐ، énergie، ܟܬܒܠܝ ܙܒܢܐ ܓܠܒܐ، ܒܘ مكتب، ܒܘ ܒܝܬ ܣܦܪܐ، ܒܝ ܡܕܪܫܬܐ، ܘܒܘܬ ܟܣܬܐ ܒܘ ܒܝܬ ܨܘܒܐ، ܒܘ université. ܚܕܘܬܝܟܘ ܒܠܟܐ. ܟܬܒܠܝ ܠܒܐ ܪܒܐ ܠܝ ܣܘܪܝܝܘܬܐ، ܡܠܝ ܕܦܝܫܢܐ ܠܐ ܪܒܐ ܡܫܘܬܐ ܣܝܕܝ ܡܐ organiser ܕܘ ܥܡܝܕܝ، ܠܝ ܒܣܡܢܐ ܡܕܐ ܪܒܐ ܠܘ ܥܡܝܕܝ. ܘܠܝ ܒܣܡܢܐ ܣܬܐ ܡܕܐ ܐܝܢܐ ܩܕ ܠܐ ܐܢܐ ܥܒܪܢܐ ܠܝ ساحة. ܚܕܝ ܛܒܐ ܝܐ. ܡܩܕܡ ܗܘܪܕ ܠܐ ܪܒܐ ܡܘܬܫܬܥܢܐ ܕܝ ܛܒܐ، ܠܝ ܒܘܟ ܡܫܚܠܦܬ ܡܕܐ. ܐܠܐ ܐܝܢܐ ܩܕ ܗܬ ܥܒܪܬ ܠܝ ساحة، ܕܡܫܬܥܬ ܗܬ ܣܬܐ ܐܝ ܛܒܐ، ܟܐ ܒܘܟ ܗܬ ܠܓܘܪܢ ܕܐܝ ܛܒܘܬܝܕܘܟ ܐܢܩܐ، ܩܕܪܬ ܒܠܟܐ ܡܓܪܒܬ ܡܚܠܩܬ ܓܘܠ، ܐܘ ܕܡܟܠܬ ܓܘܠ. ܐܚܢܐ ܣܬܐ ܚܕ ܚܝܘܕܐ ܣܘܪܝܝܐ ܬܒܝܠܝܐ، ܣܢܝܩܘܝܐ ܝܢܐ، محتاج ܝܢܐ، ܐܚܢܐ ܟܒܥܠܢ ܥܠܝܡܘܬܐ. ܐܕ ܡܘܚܬܐ ܕܥܒܪܝ ܥܡܝܢܐ ܠܘ ܚܝܘܕܐ ܬܒܝܠܝܐ، ܟܬܠܢ ܐܚܢܐ the WCA Youth Academy. ܗܘܘ ܥܡܝܢܐ ܡܘܕܝ ܡܫܬܐܠܢܘܬܐ ܘܡܚܕܘܕܐ ܟܣܝܡܝܢܐ ܚܦܝܬܘܬܐ ܓܠܒܐ ܚܕ ܣܡܠܢ ܒܘ ܙܒܢܐ ܕܦܐܬ ܣܬܐ. ܡܩܕܡܘ ܪܘܚܝܟܘ ܠܐ ܚܝܘܕܐ، ܠܐ ܚܘܕܪܐ ܘܠܘ ܚܝܘܕܐ ܣܘܪܝܝܐ ܬܒܝܠܝܐ. ܠܐ ܦܝܫܝܬܘ ܡܠܐ ܪܒܐ ܪܚܘܩܐ، ܒܣ ܚܝܪܝܬܘ ܘܒܝܬܘ ܣܬܘܪܝܐ ܐܘ ܪܢܝܐ، ܒܣ ܥܒܪܘ ܥܡܝܢܐ ܘܗܘܘ ܥܡܝܢܐ، ܠܓܢ ܐܝܕܐ ܒܐܝܕܐ ܕܦܠܚܝܢܐ، ܘܠܘܟܐ ܐܘ ܡܕܐ ܕܡܠܝܠܟܘܢ ܐܕܝܘܡ ܟܡܚܫܘ ܩܪܝܬܝܕܢ ܚܕ ܚܝܘܕܐ ܣܘܪܝܝܐ ܬܒܝܠܝܐ. ܟܬܘܠܝܠܟܘܢ ܐܓܪܬܐ، ܡܕܥܪܘ ܥܠ ܐܝ ܐܓܪܬܝܕܢ، ܓܕ ܣܡܝܢܐ ܟܢܘܫܝܐ ܒܘ internet ܥܡ ܚܕܘܕܐ ܐܠ ܩܪܝܘ، ܘܟܒܥܢܐ ܕܣܡܢܐ ܥܡܝܟܘ ܕܘܪܫܐ، discussions، ܐܘ مناقشات، ܕܒܝܢܐ ܪܢܝܐ ܠܚܕܘܕܐ، ܕܒܝ ܐܝ ܕܪܒܐ ܩܕܪܝܢܐ ܣܡܝܢܐ ܐܦ ܦܘܠܚܢܐ، ܕܟܬܟܘ ܗܬܘ ܒܡܚܝܟܘ ܒܠܒܝܟܘܢ. ܒܝ ܐܝ ܕܪܒܐ ܩܕܪܝܢܐ ܗܘܟܐ ܕܒܝܢܐ ܪܢܝܐ ܠܚܕܘܕܐ، ܥܡ ܚܕܘܕܐ ܣܬܐ، ܟܠܙܡ ܐܢܩܐ ܡܢܚܬܝܢܐ ܠܐ ܚܝܐ. ܐܢܐ ܡܣܝܕܝ ܚܕ ܡܕܒܪܢܐ، ܚܕ ܐܘ ܚܕܡܬܟܘܢ ܕܘ ܚܝܘܕܐ ܣܘܪܝܝܐ ܬܒܝܠܝܐ، ܚܕܝܪܐ ܝܢܐ ܕܒܝܢܟܘܢ ܐܘ ܚܨܐ، ܐܘ ܚܝܠܐ، ܐ ܕܪܒܢܐ ܕܟܠܙܡ، ܠܓܢ ܕܩܕܪܝܢܐ ܡܢܚܬܝܢܐ، ܐܘ ܡܢܚܬܝܢܐ ܐ ܚܠܡܝܕܢ ܠܐ ܚܝܐ.